أملاخ بزح ساعن ببزح منقدن قدم نبوتاتنا ودبيات كيو تزاربو أبزن دحروت معالفتات قنا بتوراس كله زقبرو بقون علم زفتقر ودو غيرو تزاربنا ناي علاتو أبناي لاتين قداسي زنبام نبابات قال أملاخ قداماي نباب قابتن بيت زكرياس مرافت شعاتي قاب فقدت شعاتي كسع فقدي عسرتي وهزب صيون أزيخم تحقوسو وهزب يروساليم بتحقواس الالبلو إنه نقصكم نباخاتكم يمسالو ومدحاني عوات لبيسو بقرما يمسالو جناخي تحوتيو أبا أدقي أبصعبي أدقي توطيحو يمسالو እግዚአብሔር አኔን ስረገላታት ውግ ካብ እስራኤል ነፍራስ ውግ ካብ ኢየሩሳሌም ከጥፍእየ ቀስሳት ውግ ከጥፍእየ ንጉስኩም ኣብ መንጎ ኣሕዛብ ሰላም ከም ዝኸውን ክገብር እዩ ግዛእትኻ ካብ ባሕሪ ክሳብ ባሕሪ ካብ ፈለገ ኤፍራጥስ ክሳብ ወሰን ምድሪ ክኸውን እዩ ይብል ኣሎ ካልኣይ ንባብ ካብ መዝሙር ዳዊት መዝሙር 145 ካብ ፍቕዲ 1 ክሳብ ፍቕዲ 3 ካብ ፍቕዲ 8 ክሳብ ፍቕዲ 17 ወኣምላኸይ ንጉሰይ ልዑል ከም ዝኾንካ ክእውጅ እየ ንዘለዓለም ዓለም ከመስግነካ እየ ኩሉ መዓልቲ ከመስግነካ እየ ንዘለዓለም ዓለም ክወድሰካ እየ እግዚኣብሔር ዓብይ እዩ ኣዝዩ ክምስገን ዝግብኦ እዩ ዕብየቱ ክምርመር ኣይከኣልን እዩ እግዚኣብሔር መሓርን ርሕሩሕን እዩ ዓቃልን ብምሕረት ምሉእን እዩ እግዚኣብሔር ንኹሉ ሰናይ እዩ ንኹሉ ፍጡርካ ይርሕርሓሉ ወእግዚኣብሔር ኩሉ ፍጡርካ ከመስግነካ እዩ ቅዱሳንካ እውን ክባርኹካ እዮም ግብርታት ሓይልኻን ክቡር ግርማ መንግስትኻን ደቂ ሰብ ምእንቲ ክፈልጡ ክብሪ መንግስትኻ ክዛረቡ ስልጣንካ እውን ክነግሩ እዮም መንግስትኻ መንግስቲ ዘለዓለም እያ ንስኻ ንውሉድ ወለዶ ንጉስ ኢኻ እግዚአብሔር በተዛሃቦ ተስፋ እሙን እዩ እግዚአብሔር ብዝገብሮ ዘበለ ኩሉ ጻድቕ እዩ እግዚአብሔር ነቶም ዝወደቁ ኩሎም ይድግፎም ነቶም ርእሶም ዘድነኑ ኩሎም ይልዕሎም ፍጡራን ኩሎም ብተስፋ ንኣኻ ይጽበዩ ንስኻ እውን በብግዚኡ ምግቦም ትህቦም ኢትካ ብልግሲ ትዝርግሕ እሞ ንፍጡር ዘበለ ኩሉ ብበረኸት ተጽጉቦ እግዚአብሔር ብዝገብሮ ዘበለ ኩሉ ጻድቕ እዩ بخلو قبرون حياوي إيو سالساي نباب كم ملغتي باولوس ناب سبرومي معرف شمنتي كفقد تشعتك سعفقدي عسرتو سلسته نسخاتكم قنا منفس أملاخ حديركم انت أليوس منفس مبر بسقا عيكونكم من زلكم أتي منفس كريستوس زي بلو ساب قنا ناي كريستوس عيكونن كريستوس أباقاتكم تدا ألي قنا بتحدوغن اتسقاهم بسر حتيات موتيو بتحدوغن كا እግዚአብሔር ስለ ዘጽደቀኩም እቲ መንፈስኩም ሕያው እዩ መንፈስ ናይቲ ንኢየሱስ ካሙታት ዘተንሶ ኣባኻትኩም ሓዲሩ እንተኣልዩ ግና እቲ ንክርስቶስ ኢየሱስ ካሙታት ዘተንሶ ንሱኻ ምዋት ስጋኹም በቲ ኣባኻትኩም ሓዲሩ ዘሎ መንፈስ ገይሩ ሕያው ክገብሮ እዩ እምበር ኣሕዋተይ ከም ፍቓ ስጋ ክነብር ነቲ ስጋ ሰብዕዱ ኣይኮናን ከም ፍቓ ስጋ እንተነበርኩም ክትሞቱ ኢኹም ነቲ ተግባራት ስጋ ብመንፈስ እንተቐተልኩም ወግና ብህይወት ክትነብሩ ኢኹም ራብዓይ ንባብ ካብ ወንጌል ማቴዎስ ምዕራፍ 11 ካብ ፍቕዲ 25 ክሳብ ፍቕዲ 30 በቲ እዋንቲ ኢየሱስ ከምዚ ስዕብ እናበለ ተዛረበ ወኣቦይ ጎይታ ሰማይን ምድርን እዚ ካብ ብልህታትን ኣስተውዓልትን ስለ ዝሓባእካዮ ንህፃናት ግና ስለ ዝገለጽካዮ ኣመስግነካ ኣለኹ እወ ኣቦይ ኣብ ቅድሜኻ ዝሕጉሰካ ንሱ እዩ ካብ ኣቦይ ኩሉ ተዋሂብና ኣሎ ብዘይካ ኣቦ ንወልዲ ዝፈልጦ ሓደ እኳ የልቦን ነቦ ድማ ብዘይካ ወልድን እቲ ንሱ ክገልጸሉ ዝፈቱን እንተዘይኮይኑ ሓደ እኳ ዝፈልጦ የልቦን
أتم كلكم تسعرون صور زخبدكمن نابايدعو أنا خا كعرفكم أنا لوحي لبيون تحطيمو عرعتي يصرو خبايون تمهرو نفسهم كعرفتي كترخبيهم كمي عرعتي لزوب صوريكا فكوشيو زي قال እግዚአብሔር አምላክ እዩ ቃል እግዚአብሔር አምላክ ተመስገነ